ଝିଅ କୁ ଟିକେ ନା ନେଇକି ଯିବା କ୍ଲିନିଂ ଆମର ଗୋଟେ ଭଣ ଜାତି ଏ ଶଳା ଶ୍ୱଶୁର ଘର ଖାଦ୍ୟ ଆଜି ଆଉ ପେଟ ଶାନ୍ତି ମୁଣ୍ଡ ବି ଶାନ୍ତି ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ଶମ୍ଭୁ। ଆଜିର ବ୍ଲଗ୍ଟି ଏଇଠୁ ଆରମ୍ଭ କରିବା। ଆଜି ଝିଅକୁ ଟିକେ ନା ଘରକୁ ନେଇକି ଯିବା କ୍ଲିନିଂ। ଲିଜୁ ଫୋନ୍ କରିଦେଇଥିଲା, ଟିକେଟ୍ କରିଦେଇଥିଲା। ଆଜି ଟିକେ ଯିବା ଜଗତସିଂହପୁର ବୁଲି, ଝିଅ ଆମର ଟିକେ ନା ଜଗତସିଂହପୁର ବଜାର ବୁଲି ଆଉ ଆସିବା। ଆଉ ତା ଆଗରୁ ଗାଧୁଆ ପାଧୁଆ ସାରି ଆମେ ରେଡି ହେଇକି ବାହାରିବା କ୍ଲିନିଂ। ଫାଇନାଲି ରେଡି ହେଇଗଲି ଯିବା ଏଥର କ୍ଲିନିଂ। ଲିଜୁ ବି ବହୁତ ଘେରେ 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 ହେଉଛି। ମୋର ତ ଲେଟ୍ ହୁଏ ଆଉ ମୁଁ ଆଉ କ'ଣ କରିବି, ଯେଉଁମାନେ ଜାଣିଥିବେ ସେମାନେ ଜାଣିଛନ୍ତି। ଆଉ ମୋର ଲେଟ୍ ହୁଏ ଫିର୍ ବି ଯିବା, ଦେଖିବା ଆଗକୁ କ'ଣ ହେଉଛି। ଦେଖିପାରୁଥିବେ କେତେ ଭିଡ଼ ହୋଇଛି, ଭିଡ଼ ବହୁତ ଭିଡ଼ ହୋଇଛି। ଫେର ବି ଦେଖିବା, ଟ୍ରାଏ କରିବା। ଏଇଟା ହଉଛି ଆମ ମେଡିକାଲ, ଜଗତସିଂହପୁର ମେଡିକାଲ। କରୁଥିଲେ କେତେ ଭିଡ଼ ହୋଇକି, ଲିଜୁ ଆମର ସେଇଠି ଅଛି। ବହୁତ ଗରମ ହଉଛି ତ ମିଆଁ ଆଉ ଶୁଣୁ ନାହିଁ କି। ସେ ଭିଡ଼ରେ ବହୁତ ଗରମ ହଉଥିଲା, ସେଥିପାଇଁ ଆରମ୍ଭ ବୁଲିବାକୁ ପଳେଇ ଆସିଲୁ। ତା ଭିତରେ ବହୁତ ଗରମ ହଉଛି, ଲିଜୁ ସେଠି ବାସ ଖାଲି ବସିଛି, କେତେବେଳେ ଡାକିବେ ଭିତରକୁ ଯିବ। ବହୁତ ଗରମ ହଉଛି, କହିଦେଲୁ ହାଇ କହିଦେଲୁ ହାଇ କହିଦେଲୁ ହାଇ କହିଦେଲୁ। ଫାଇନାଲି ସମୟ ପରେ ଏବେ ଯାଇକି ଡକ୍ଟରଙ୍କୁ ଦେଖା କରିବି। ଫାଇନାଲି ଡକ୍ଟରଙ୍କ ପାଖକୁ ଗଲେ ଆମ ମିଆଁ ସବୁବେଳେ ଶୋଇପଡ଼ିଥିବ, ଦେଖ ନା କେମିତି କିଏ କରିଛି। ବର୍ତ୍ତମାନ ପାଇଁ ଦେଖି ମ୍ୟାଡ଼ାମ ଆମର ମେଡିସିନ କିଣୁଛନ୍ତି, ମୁଁ ସେଥିରେ ବସେନି କି ମୁଁ କିଛି କରେନି। ସେ ତାର ମେଡିସିନ କିଣୁଛନ୍ତି, କେଉଁ ମେଡିସିନ ଅଛି କେଉଁ ମେଡିସିନ ନାହିଁ। ଏଇଟା ଆମର ନାରାୟଣ ମେଡିକାଲ ଷ୍ଟୋରରୁ, ସେ ଡକ୍ଟର ଯାହା ବି ଲେଖିବେ ସବୁ ଏଇଠି ମିଳିବ। ବର୍ତ୍ତମାନ ପାଇଁ ସରିଯାଇଛି, ଏଥର ଘରକୁ ଯିବା। ଲିଜୁ ଆସିଗଲାଣି, ଏଥର ଘରକୁ ଯିବା। ଏଇଟା ହଉଛି 10 ନମ୍ବର। ସେଠି ଏଠି ସବୁ ଗୁପ୍ଚୁପ୍ ଖାଲି ନିବା ନିବି ଆମର ଗୁପ୍ଚୁପ୍ ଖାଇବେ। ଲିଜୁ ଯାଇ ପହଞ୍ଚି ଗଲେଣି ଫାଲୁଦା। ଏ
Seto santi mundowi santi. I love it. Jadi kalau sholat, kalau bosan kiri, kamu harus kerjakan. Baba, hai kau dia. Hai, hai. Nama dia kau na? Mona Sapun, Mona Sapun. Yo, ini amaro, ada mana je? Ini sora, hah? Kau dah? Kau dia? Ayam mau marah. Ini baru jadi marah je, kau ingin mau tanggur, mana tu mau sora na? Sora, gede-gede sora aku. Kota mau jadi sora, kau tu mana je? Ati yang ini saya powder powder lagi di kuar jin. Odi saya tu. Dah kau dia na botol. Kau orang mana hujan? Ini sanggur orang baru rawat kita, bayar. Tapi bayar rawat jin sanggur rawat. Bayar. Oh muka beli tu dia sanggur orang. Ayuh, nih. Konsep itu. Adi puna konsep aja kita mana kau. Pato pergi tak naik kali, eh? Pato pergi tu di? Kau di mana pergi tu? Nasta, nasta di nasta. Ali kuno tu, kau di mana pergi tu? Turkiya, kau sekolah? Tu bunyi apa? Kau tu pintu bintang mon. Ah, sama dengan. Ali baru open audio. Kau orang baru kopi asli. Kau orang kopi asli. Kau orang lah. Aji ruki atau bakulondo, macam mana? Sesudah hari khati aji ya. Dia tu cleaning tu cerdai lah, pore. घरे ऐसी लॉन्च करके मोरोड काम होती थी ला पढ़े ली वीडियो बन नहीं पर लेने आउ ऑलरेड तो थी तो ही पहलंट के पुर पुरो खेलू थी ला अपनों माने फर्स्ट ब्लॉग बहुत सारा डेढ़ सारा बोल पाया देख चुका रुक नहीं आवाज ये मिटी सब बोले आशा करेगी मतलब सब बोले इंदी बोल पाया थी उन्हें मोरो � कमेंट रे ढेर सारा भल पाए दिंतु सब्सक्राइब करिया पई आपण जम्मा भी भूलिबेनी काहेकि ना जेबे भी मु वीडियो अपलोड करबी आपण माकरे जल्दी जाई पहुंची जीवो गुड नाइट।